መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበጦ ሓይሳም ወሓይሳት መተቅብለት ለተሌ በርናምጅ ህድግ ቱ። እትሊ ናይ ዮም በርናምጅ ህድግ እብ ክሱስ ዓዳትና ወሰዋልፍና ዲበ መጽእ ጂል ኮፎ ክምሰል ልትዓደ ወንሕና ክምሰል ሸባባት ምን አስተፊድ ምኑ ክምሰል ህሌና ወእግል ልትዓደ ህኒ ምዶር ነአገዴ ክምሰል ህሌና ለልብል እግል ንትናወል ቱ። እትሊ ምስልና ጋሻይ ለሀላ ወእትሊ ርእስ እሊ ለልህድግ ምስልና ሻብ መንሱር መሐመድ አሕመድ ሹም ቱ። ከሰልፍ ወቀደም ክሉ ሻብ መንሱር መሐመድ አሕመድ ሹም ሰናይ ደሐን መጽአከ ዲብ እብል፣ ክምሰል መእተይ እግል ልግባእ እግልና እብ ክሱስ ክልፍየትከ እበ እግል ነስተብዳሕ ወዲበ በርናምጅና እግል ንእተ መንሱር ምን ቱ፣ ዲብ ዓዳትከ ኮፎ ዐቤከ ዲብ ተውዴሕ እግል ተሀበና ትፈደል። መርሐባ ቢኩም፣ ያ አህላ ፊኩም። መንሱር መሐመድ አሕመድ ሹም። ጠብዓን አና ምን ሰምሀር፣ መዋሊድ ሰምሀር። ወፊ ነፍስ አልወቅት ምን ሸባህ መዋሊድ ለአሳስ፣ ያኒ ሓልያን ክንዳ አሌና ወምዴርየት ጠብዓን። ዐላ ኩል ሓል፣ ኩሉ ለኸልፍየትና፣ ማሻአላህ ተባረከላህ፣ ሐንቲ እስረ ከሪመ መሕተረመ ዐቤና ወደረስና ወአልሐምዱሊላህ። ግሩም፣ አዜ መሰለን እብ ክሱስ ዓዳት ቱ እምብል ለህሌና ለከልፍየትከ ክማ እግለ ቤልከናተ። ዓመተን ዓዳት ናይና ናም። ፍንቱይ እሊ ምጅተማዕነ ኮፎ ትቀይሞ ወዲብመ ሀላ ወዲብ ሰዋልፍነ ምን መስል ህሌነ ዲቡ እግል ተውዴሕ ተሀበና። ዓዳት ማሻአላህ ተባረከላህ ሕልወ ወአሕሰን ምን አልአሕሰን። ንሕና ሐደርና ወዲብ ፌስቲቫል በርዱ ሻረክና። ማሻአላህ አሕሰን ወአሕሰን ረከብና ዓዳት፣ ያኒ ናይ ስስ ለአቃሊም፣ ያኒ ክን ንጸበሩ ይዓና ንሕና። ክምሰል ሐደርናሁ ወርኤናሁ፣ ያኒ እንሻአላህ ሰነውያን ግን ንምጽኡ፣ ያኒ ምሉእ ተስፋ ብዜና ወንሻርክ ዲቡ፣ ወቀደም እላመ ንሻርክ ዲብ አነ። ወናይ ዮም ዓመት ያኒ ጠብዓን ማሻአላህ ፍንቱይ ቱ። ማዕናሃ እንበሳጥና ሌሁ ወዐጀብና ወምን አሕሰን እለ ለርኤናሁ ስክ ምን ብዳየቱ ስክ ንሃየቱ ጠብዓን ዲቡ አነ ታማ ወርኤናሁ ግሩም ሐልፈ። ማ የሕታጅ ግሩም። ማሻአላህ። እንቱም አዜ ምን ሰነት ዲብ ሰነት እትሊ እንደ መጽኡ ዲባ ገብእ ወጠንያ መህረጃን ሻርኮ ወዲቡ ለልትቀደም ዓዳት ፍንቲት እግሉ ልብከሩ። ዓመተን አዜ ርኢናሁ እንዴ እንገብእ ለህግያ ዓዳትና ዲብ መህረጃናት ከፎቱ ወመህረጃናትና ሄኒ ዲብ አውረሶት አው ዐቂብ ናይ ሰዋልፍ ናይ ዓዳትና ሙ መስል ዲቡ መምክን ተውዴሕ እግል ተሀበና ሕኩመ ሰነት ሰነት ሕኩመ ጽበበኩም ዲቡ ግን ህድግ። ጠብዓን ጂል፣ ሕና ንሐዲ ለሌና ሕና ጠብዓን ጂል መጥእ ለግን አውርሱ ዲብና። ግላ ጂልና፣ ግላ ውላድና፣ ወግላ ያኒ ሐውና ለአስቀር ምነና፣ እንደ ግሎም ነስአና፣ ግሎም ግን ነምጽኦም፣ ወዓዳቶም ግን ነርእዮም፣ ወዓዳቶም ግን ነውርሶም፣ ህቱት ልትሐደ። ለእኑ ኤሽ፣ ሆቶም ቶም ያኒ ሸባብ ወለ ቀይሕ ዕምባባ ምን እለ ሐር ለእሉ ወድ እንሳን ወ ምን ብዳየቱ ዓዳቱ አመረ ምን ገብእ፣ ብዓዳቱ ሐፍዛ ምን ገብእ፣ ወብዓዳቱ ጌሰ ምን ገብእ፣ ጠብዓን ገጥ ቀደም እንዲኮን ገጥ ሐር ይልብኒ። ከዐሻን ክደ እንሻአላህ ሕና ጀኒትና ግን ነውርሱ፣ ወጀኒትና ግን ለንብስጦ ቡ፣ ወጀኒትና ግን ልራይሖ ቡ፣ ወያኒ الجيل الصغير اللي ህላ ዓዳቱ ግን ለአምር፣ ወብዓዳቱ ግን ለሓፍዝ፣ ወብዓዳቱ ግን ለተርድ፣ ወብዓዳቱ ጠብዓን እንደ ፈህመ ግሊጊስ፣ ያኒ፣ እትመና። ግሩም፣ እዘ መህረጃን ገብእ ዲ ሐረቴ ክስቦ ወሊ መህረጃን እሊ ምን ቀበት ዐድ ወካርጅ ወምን ኩሉ አቃሊም ዐድና ወምን ኩሉ ቆምያት ናይ ዐድና ሻርኮ ዲቡ። እሊ መህረጃን እሊ ዲብ ዐቂብ ናይላ ውሕደትና አው ዲብ ዐቂብ ናይላ ዓዳትና ቀደም ግሊጊስ ወለ ጂል ግልውረስ እክለይ ሴድያይ ቱ ትብል ወመህረጃን እኒ እክለይ መንፈዐት ብዲቡ ዲብ አውረሶት ናይ ዓዳት ትብል። ጠብዓን ሴድያይ ቱ ካፊ ቱ ልእንሳን እንደ መጣ እለ ሰነት እላ ረአ ምን ገብእ ወትፈረጃ ምን ገብእ፣ ሰነ ጃያ፣ ያኒ፣ ሙሉእ እሊ ጻንሖ፣ ሙሉእ ሕልና እንተዋዳ ወሙሉእ በርናምጅ እንተዋዳ ልትጸበሩ ስክ መጽእ። ዐላሻን ኤሽ፣ ዐሻን እለ ሰነት እለ ዐግባ ምኑ ወንበሰጣ ምኑ ወቀየመዩ ወአካን ሀበዩ ምን ገብእ፣ ያኒ እንደ ጃህዛ ወእንደ ረይማ ህላ ምን ገብእ፣ ጠዋል መዐዱ ከም ቀርባ ህቱ ዲእለ ልሕደር ብዴቡ። መጽእ ወሻርክ ወልርኤ ወሰምዕ ምስል ሸዕቡ፣ ምስል ሙጅተምዑ፣ ምስል ዓዳቱ ይትዓረፍ ወይዚድ። ያኒ ከሚቱ፣ ያኒ ሰራሐ ማ ይሕታጅ። أنا انبسطت يعني وعجبني ورأيكو ما يحتاج، ما شاء الله تبارك الله. እንተ ምና መህረጃን እንደመጽአከ ኩል ዶለተ ሸባባት ታሪኮም ግሉ ረሶ ታዕቢያት ለትወደ ኦሮ ሻብ እንተ ምና መህረጃን አው ምና ዓዳት ሄን እንተ ከመንሱር ከሻብ ምትወርስ أو ምን በስጣከ ممكن ዲብ ዓዳት? نستفيد حاجات كثيرة لعادات ሕናመ ለሓልፈተና طبعا። ሕና ከማን ለሓልፈተና ወለይርኤናሁ እተ ዱር ለህሌና ሕና ለዓናሁ ዱር ህረብ ወገለብ ወአዳም معناها باستعمار ሽቱት ለዐለ ወቅት አዲቡቱ። طبعا እሊ ዓዳት እሊ ክን እንደ ትከምከመ ክን ሓድራም ዲብ ሕናን طبعا። ሕና طبعا ሐንቲ ሰውረት እንነብር አና ምን ናቅፋ ዲብ ሳሕል طبعا። አባውና ምስል አባውና ምስል ተንዚምና ክተ ወቅት ለሀይ እሊ ሸይ እሊ አነ ما كنا نعرفه يعني صراحة። እደ ከምሰል ረኤናሁ፣ ከምሰል يعني شاركنا ዲቡ طبعا شيء كبير ልበሃል ቀድር። وشيء تستفيد منه። ከለ ሱቃር حتى ሕና ለዐባይር نستفيد منه እንቀድር። طيب። ግሩም፣ እግል ልትዓቀብ ለዓዳት እሊ ሄኒ ዶር ናይነ ለሸባባት ምግል ልግበእ ብዲቡ ممكن ዘብጥ ፍምንን ሌጋ ምን ገብእ? ዞር ናትና مهم يعني ለዓዳት ሚ ትመስለካ ለሸባባት ብዓዳቶም ወእሊሆም ልትለው يحفظوه يعني طبعا وإنسان ኦሮ እሊ ዓዳት መትረክብ ይኮን طبعا። ዓዳት ናትካ እንዳ ሐዛካ ናይ ቀይርካ ግትኣተ هذا غلط صراحة። ወናይ ዓዳት ናትና ማሻአላህ ተባረከላህ ዓዳት أحسن ዓዳት ትግል ኢበል ወለቃይም መቀድር አና ليش ምነ ብዕድ ለድወል ልፈንታቱ ትግል ኢበል ቀድር። ዓዳት ናትና ዓዳት المحبة وعادات تقدم وعادات ثقافة وعادات يعني احترام لبعض بعض ቱ طبعا። ግሩም፣ አዘ ዲብ አተላላያ፣ አዘ ዲብ ዓዳት ናይና መሰለን ገሌሁ እኩይ ሀላ ግለ ትረፍ ለቡ ዲቡ፣ ወገልኒ ሰኒ ሀላ ግለ አተላለ ለቡ ዲቡ። طبعا። እሊ ዲብ አይ ምን ትብሎት? طبعا። አዘ ለሰኒ ሚቱ ወላ እኩይ ሚቱ እንበል እንቀድር? ሰኒ ሚቱ መስለካ ላ፣ ለሰኒ ናላ ስስ ለአቃሊም ዋድያው ለላይ ዓዳት ወተቃሊድ ናይ አቦታትና ወናይ አባውና ወናይ يعني ዓኢለት ናይ ልባድያ ለዓላ ዶል እግሉ ትርኤ እንተ تنبسط زيادة ترتاح። يعني ما شاء الله تبارك الله ከም መጸና ወከም ሰርኤና ዓዳት ልባድያ يعني ብዳመተ እንደ ይከምል ግንጊስ ትንብልዓና ከመልናው ከግስና። عشان እስክ እሊ ወደ ግልሚቱ ሰንበት እንበሳጥና አሉ ሰበት ራይሓን አሉ። ዓዳት ናላ በዲር يعني عادات صراحة جميل وعادات حلو وعادات مثقف وعادات يعني እሊ ለቡ ዲቦቱ يعني ጣዕም ለቡ ዲቦቱ። عارف؟ عشان كده يعني ምን ህላ መስለክ في حاجات ህላ ልተርፍ ልገብኡ ولكن في الأكثر هو أحسنቱ يعني في الأكثر ልገረማቱ ለቡ በገሻ ዓዳ ወኖሶም معناها ለተርፍ يعني حتى በዲር ይልኣትዉኒ ሰይእ ገአ ወዓዳት ለይናፍዕ ወግና ለይናፍዕ ወምጅተማዕና ወጀኒትና ለይናፍዕ በዲር ምን አወል ተአካን ኢልመጽኡኒ። ክእሊ በርናምጅ እሊ ማሻአላህ ما يحتاج من أحسن شيء وإن شاء الله ግል ዋስል ውብል አልሀላ ግል ለሴርር እትመና አነ ማለት። ግሩም፣ እንተ ሰነት ሰነት ለመጻካ ዲብ መህረጃን ሻርክ ወሕፍዝ ወደብ ክሱስ ለዓዳት ወተውዲሕ ትትሄብ ምነ ዓዳት። ምናተ ንሕና ምነ መህረጃን ዓዳት ዲብ ጂልና ግን ዓዲ አው ለሸዐብ ዲ ሐት ሐረት እንደ ገብአ ለዓዳት ግን ንሰእ ትንብል ህሌነ። ምኑ ዲቡ ላኪን ለዓዳት ጠቢዒ እብ ከበሮ፣ እብ ጣሸት፣ እብ በርጅ ምን ተማጽኦ ለሐይስ። እትሊ ወክድ እሊ ላኪን ሙሲቃት ወአላት ሙሲቃት ጥውር እንደ በሀላ ለእተ ዲቡ አላ። ለእበድዩ አላ ወላ ለበቅሎ እሊ ጃህቱ ወላ ከጃህ ተጣውርቱ ወላ። برضو شوف يا أستاذ عبدو، برضو يعني ሚ ትመስለካ ለኩሉ ምስል ገርም። حتى الموسيقات، موسيقات طبعا ናይ እሊ ይኮን፣ ሙዚቃት ምስሉ ልትመትሸየታ ወምስሉ ልገይስታ። ክም ተህይብለ ዝያደተ መቃረት ወጣዕም ተህይቡ። ما ይትአክዩኒ። طيب፣ ሙ ወዲ እሌት ተገምሉ እሌት። عشان كده ما في مشكلة። ሙዚቃት كمان ግትተአታተ لها دور። ተክኖሎጂ ጀዲድ ሰበት ህሌና ሕና ወዓለም ጀዲዳ ምናማ ተክኖሎጂ ግናተ ዲቡ برضو ለጸበረና ማለት። ላ፣ አነ ብላ ለህሌኮ፣ ላ፣ ዓዳትና ነርኢ ህሌና ወዓዳትና ንጠውር ህሌና ንብል ህሌና። ለዓዳት ላኪን እባ ጠቢዓቱ፣ እባ አደቡ፣ እባ ናይ በዲሩ ምን ተማጽኦ ለሐይስ ወላ አላት እንደወሰከቱ? ላ፣ ላ፣ ዓዳት እባ ናይ በዲሩ ክንገይስ ለሐይስ፣ እባ ምንዋስል ለሐይስ። ለእኑ ጣዕሙ ወለዘቱ እባ ናይ በዲሩ ቱ። ለእኑ ዓዳት ይኮን፣ ዓዳት ሰበት ጋባ ግል ቀየር የለቡ፣ ግል በደል የለቡ። ዓዳት ለህላ እነ ናይ በዲር እንደ ሰሐብና፣ እግሉ እግል ነርኤ፣ እግሉ ግለ ጂል ጀዲድ ውሊ ህለው ወለይ ዐለው ወለይ ሐድረው ወእደ ልትወለደው ከለዐበው እግሎም እግል ትርእዩ እንተ መዓዳት ቱ። እሊ በርናምጅ እሊ እሉ ትብል እምብሌነ ጻንሖም ህላ፣ ያኒ ናይ ህናይ ሙዚቃት ሙዚቃት ልህላቱ እሊ መዋስል ቱ። ላኪን ለኢዋስልኒ። እለ ነሃር ምን ረክብ ብሌነ ሕነ ወንርእዩ ህሌነ ነሃራ ፌስቲቫል። ወዲቡ ለ6 ዮም ወለ10 ዮም ዲበ እንሻርክ እትሌነ፣ ሐቆ እስክ ሰነት ጃዴዳ ኢንረክቡኒ። ከህቶም ምን ድምኖም አነ እግል ምን ናፍዕ እብል እግለ ሸባብ ወለ ጂል ሱቃር ህቶም ልርኡ ወልበሰጦ ምኑ ወለአርትሖ ምኑ። ወሃዛ ያኒ ማ ይሕታጅ ማሻአላህ እግል ልዋስል ምሉእ ተስፋ እቤ እንሻአላህ። ግሩም፣ መሰለን ዲብ ሀድየት ርኤና ምን ገብእ በዲር ዓዳትና እንወዴ ሸሊል እትለ አዳም ሶምያ ለትለው ብዙሕ ወዳ ለትሉ ወክድ ላኪን ተርፈ። ለዓዳት ነነሰካው ዲብ መህረጃን ምጸት አው ዲብ ፍንቲት መናሰበት ሌጠ ምጸት ገብአ። ለዲብ ህዳይ ለተርፍ እበ ሀላ ሰበብ ተከልፋት ምነ ሸባባት ለእዘ መጸለውቱ ወለ ምነ ዋልዴን ለበዲር ጸንሐውቱ? ላ፣ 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 እሊ ሐቢቢ ምነ ሸባብ ለእዘ መጸለውቱ። ህቶም ምስል ሚ ገሸሎ ምስለከ ሀላ፣ ምስለ በርናምጅ ዮም ለህሌናሁ፣ ወለ ቴክኖሎጂ ዮም ለህላ፣ ወለ ሰቃፈ ዮም ለመጸት፣ ሚ ቱ እለ ሸይ፣ ያኒ፣ ምስለ ዶሮም ናቶም ከማን ጠቢዒ ቱ ዓዲ። ሸይ ጠቢዒ ቱ እግል ኢበል እቀድር አነ። እግል ሚ፣ ህቱ ለሶምያ ወለ እሊ ወለ፣ ጠብዓን ለሔሰ ወለ ገረማቱ። ላኪን ህቶም ናቶም እለ ሐቆ ገብኦ፣ አብ ወእም እግል ልምሎኮም ኢቀድሮን እሊ ሸይ። እብ ረአይ ናይከ አው እብ ረአይ ናየ ዳና ዮም እተ እሊ ግኢደ ሐዴኮ ምን ገብእ እሊ በርናምጅ እሉ ትብሌከ፣ ማ ፊ ዞል የምናዕኒ፣ ያኒ ግኢደዩ እቀድር። ላኪን ሚ ቱ ምስለ እሊከ እንተ ፈሀምካት እንተ ለዓኢላትከ ወለ ፋሚሊ ናትከ ለአተፋከ ልወዲ ሸይ፣ ወመሰለን ምስለ ስናትከ ወሸባብ ለገምሉከ። ጠብዓን እሊ በርናምጅ እሊ ሐደው እንገው ዲቡ ረቅበው ምን ገብእ፣ ማ ቤሁ። ግሩም፣ ያኒ ሕና ዘ እንወርሶ ወንታብዖ ወነወርሶ ህሌና ትብል ዐልከ ዘ እንተ ዲብ ሸርሕ። አኪድ። ላኪን እብለ ሸባባትና በድዮ ህሌና እምብል ህሌና። ላ፣ ምግል ልግበእ ብትል ምስዳር እግል ልትነሳእ ገብአ ምን ገብእ ለኑ ዓዳት በዲር ዲብ ሀድያትና ዓዳትና ዐላ፣ ዲብ መናሰባትና ዓዳትና ዐላ። እዘ ላኪን ንሕና ለሸባብ ሐኮመ ነአበድዮ ገብአና ከፎ እግል ልብቀል ብዲቡ። ላ ኡስታዝ ዐብዱ፣ እብደዮት ኢኮን አነ ልቤላ፣ እብደዮት ኢቤን አነ። ዐለ ሐሳብ ከማለ ቤልከ እዴ ሚ ወዱ፣ ሐተ ሲዚ ወደው ምን ገብእ፣ ምነ ናይ ዓዳት ለአቱቱ ብዳየተን፣ ምነ ናይ ዓዳት መልኡ። ናይ እሊ በርናምጅ ጀዲድ እሉ ትብሌከ ይወዱን። ሐተ ሲዚ ወደው ምን ገብእ ካምል ለናለ ዓዳት መልኡ። ፈናኔን ልክባር ወምን ዘማን ለዐለው ወዓዳት ለሐሉ ወበዓዳት ለሓሉፉ ወበዓዳት ለገሙሉ እግሎም እግሉ ወዱ ወቡት ለሓሉፉ። ጠብዓን እሊመ ፍርቀትመ ህምጠው ምን ገብእ ፍርቀት ናይ ዓዳት ወፍርቀት ለዐባይ ምናን እሊ ለፍሬ ናየ ጠዓም ናየ ቀዲሚን ለልሐሉቶም እግሎም ለመጽኦ ወእቦም ለዋሱሉቱ በርናምጅ። ከበዳይ እምቤን ሕነ አባዩ ልብደ፣ ላኪን ሚ ህሌት፣ ያኒ ዐለ ሐሳብ ተሕፊዝ ወልትሐፈዝ ወእግል ንዋስል እቡ እንሻላ ሕናመ ህዴና እቡ ህዴና ወላድነ እግል ልህደው እቡ ንትመነ ያኒ። በሀዛ ለከ። ግሩም፣ እንታ ዘ ሙምክን ነፈር ጃልየት እንታ ዲብ ስዑድያ ወምነ ዲብ መህረጃናት ናይ ስዑድያ ዲብ ሪያድ፣ ጄዛን ወጅዳ ለገብእ ሻርክ። መሽተርከት አው መሻረከት ናይላ ዲብ ስዑድያ ለህለውት መህረጃናት ከፎ መስል ወምነ መህረጃን ሚ ፋኢደት ረክቦ ፍንቲት እጀኒት ናይሽ? ወላሂ ያ አኺ፣ ህወ ሚ ቱ መስለከ፣ ላዝም ቱ መሻረከት ዲቡ እደ አይ ሓጀት ሐስለት እንጌ፣ ሐፍል ጋንጌ፣ በዓል ሰነ፣ ርእስ ሰነ፣ ናይ ዒድ ጋንጌ፣ ናለ ዓዳቶም ወናይ ወጠኖም ወለ በህሊ ናየ እሊሆም ቱ ለእቡ ለሓሉፉ። አይ ሸይ ዮም ኤሪትሪይን፣ ያኒ፣ አይ ሓጀቶም፣ ያኒ፣ እሻረት ናቶም ልብታት ለብሶ ወለወዱ በረ ለህለው። ጠብዓን፣ እትመ ትርእዎም ህሌኩም ፍሁማሞም እንቱም። ዓዳትና ዘ ቀሊል ኢኮን፣ ንሕና ዓዳትና፣ ጠብዓን፣ ለዲበ ግስና ዓዳትና ነዐቅብ ሕነ፣ ወዓዳትና ነሕተርም ሕነ፣ ወዓዳትና ካን ዐባይ ለሃይባም ሕነ፣ ጠብዓን። ከለ፣ ያኒ፣ ዲበ ከሊጅ ለህለው፣ ዲብ ኦሮባ ለህለው ከማን፣ ምስል እሊ እንቶም ዋስሎ ብለው። ከዓዳት ናትና ሕና በላሽ ልረከብ አይኮን፣ በላሽ ንህይቡ ይኮን። ሰራሐ፣ መሕተፍዚን ቤሁ፣ ወግን ነሕተፍዝ እቡ፣ ወግን ንዋስል እቡ፣ ያኒ፣ እሊ ሸክል የለቡ። አክል-አይ ናፍዖም ለመህረጃናት ዲብ በረ ለሀለ እግል አጀኒት ለነእሽ እብ ክሱስ ሱረት ናይ ዐዶም እግል ለአምሮ፣ ክማ እግለ ቤልከ ዲብ ለትፈናተ መናሰበት ስወር ናይ ዐዶም ናይ ቆምያቶም እንደ ወደውቶም ለመጽኡ። አኪድ። መህረጃናት ለልትነዘም አክል-አይ ሰድዮም እትሊ ዲብ በረ? እሊ ምን ገብእ፣ እሊ ሚ ቱ መስለከ ለእኑ እንተ ሐኮ أطفال ولا برا تفهمهم علكا ولا شباب تدرسهم علكا وفي كل شيء في المدرسة ልግባእ وفي البيت ልግባእ ብዓዳቶም ጻብጦም ዓልካ ምን ገብእ نهار እንደ መጦ قريب ዲቦም ይገብእን ለዓድ። إنه شيء كل ሰበት ኬን ሓፍዛመ ዐለው ወዓዳታ ወመሻዒራ ወኩሉ እሊሃ ገዱራ ዐለው ወለአሙራ ዐለው في التلفزيون ልግባእ ወጀራይድ ልግባእ ወዲብ ስወር ልግባእ እንደ መጦ ምን ገብእ ጠዋል ምን ማ ለእቱ ما شيء غريب عليهم ዐዶም ተ يعتزوا بها ومبسوطين ለንበሰጦ ዲበ። ሰበት በዲር ሚቱ ብልቃቶም ልትሃገው ዐለው። እንተ ብልቃት ናይ እም ተፍህሞም፣ ብልቃትካ በትሃገ ምስሎም ዲብ ቤትካ፣ ካርጅ ሌከ ገብእ፣ ኩሉ ሸይ፣ መድረሰት ረበማ ዐረቢ ደርሰው፣ ገለ ደርሰው፣ እንግሊዝ ደርሰው። ሻርዕ እንተ ተሐድጎም ቱ ናይ ቤት ዶል መጡከ፣ علشان ايش፣ እግል እንዴ ይረስዖ። ዐዶም እግል ልፍሀሞም፣ ምስል ዐዶም እግል ልወሀስሎ፣ ምስል ዐዶም ዓዳቶም እግል ልሕፈዞ፣ ምን ማ መጦ፣ خلاص፣ እተ ምጅተማዖም ለእቱ ቀሪብ ምጅተማዕ ዲቦም ኢኮን። ሰበት ሚቱ፣ ሰበት ለአብ ወእም ዶር ዐላሎም ወለአዋሱሎም በዐሎም፣ ወርስዓም ኢኮን። አዜ ሀላ እግል ኒበል እንቀድር መሰለን፣ እለ ዘይ ምን በረ ለጀኒት ለመጽእ ለሀላ ዐደም ናይ ህግያ ዲብ መሻክል ልትከረ ሀላ። ህግያሆም ናይ ለእሞም ኢለደርሱ። ሀላ እግል ኒበል እንቀድር አዜ ብዘበጥ ለወሩሶም ሀለው፣ እት ህግያ ናይ እሞም እግል ለአምሮ ወዓዳት ናይ ሰዋልፍ ዲበ ቤት ረብዎም ሀለው እግል ኒበል እንቀድር። አክተር ህላ እግል ኒበል እንቀድር። ሚቱ ምስለከ ሀላ፣ ያኒ 5% ይልሰአኒ። ላኪን አክተሩ ሀላ። ኢንሳን ኦሮ ሹፍ ዓዳቱ ልይረሳዕ ወዓዳቱ እቡ መሕተፍዝ ለህላ كثير في كل مكان اللي أنا خارج طبعا. ላኪን واحدة واحدة ኦሮ ኦሮ ሕልፍ ሕልፍ እንደ በልከ ይልሰአኒ እሊ፣ ያኒ ማ እሊ قد كده፣ ያኒ ህቱ ትልቀልጣን طبعا ጀኒቱ ሸትትላ ወልቀቶም ወዓዳቶም ለበደ ምኖም ህላ። ፈእሊ ኢንሳን እሊ ምን ብዳየ እግል ለሕተፍዝ እቡ፣ ምን ብዳየ ምን ንእሾም እግል ልደርቦም፣ እግል ለዓልሞም፣ እግል ልነዝሞም ዋጅብ ቱ። ወልእም ለሃ ዶር፣ አሀም ሸይ ልእም ተ። አብ መሰለን ገይስ መጥእ ወወዴ፣ ልእም ምስሎም ሰበት ህሌት ዓዳቶም፣ ተቃሊዶም ወልቀቶም እግል ትፍህሞም፣ هذا من واجبات። ግሩም፣ ሻብ መንሱር መሐመድ አሕመድ ሹም፣ መምክን ክመ መእተይ ለቤልኩካተ አው ክመ ወክድ ለሰአልኩካተ፣ ዲብ ስዑድያ ብዙሕ በርናምጃት አው መህረጃናት ልትነዘም። አዜ እሊ መህረጃናት እሊ መሻረከት አው መሽተረከት ናይለ መሻረከት ከፎ መስል ዲብ ተውዴሕ እግል ተበለ። መሻረከት ወላሂ ሕና ሹፍ፣ ምንመ ገብእ ተጃልያት ገብእ ጠብዓን፣ ወጠብዓን ተጃልያት መጽእ አዳም ኩሉ ምን ጀሚዕ ሪፍ ለህላ ልግባእ ወምድን ለህላ ልከምከም ወመጽእ ወልሐድር ወምስል ጃልየቱ ልትፋሀም እብ ናህየት ያኒ ኩሉ ሸይ ዓም ወበዓሉ ለሓልፍ ማለት ፌስታሁ ለሓልፍ ወእሙሩ ዒዱ ሐቆ አይ ዋሕድ እተ አካኑ ለቃብል። እተ በርናምጅ፣ እተ መህረጃናት ለልትቀደም በርናምጅ መህረጃናት እክለ ብዙሕ ልትቀደም ሬፍዓይቱ ዓዳት፣ ሚቱ እምብል እሊና። ሬፍዓይቱ ሙህም ቱ ጠብዓን ሚቱ ምስለከ ለዓዳት ያኒ እንሳን ምንመ መጤ ዓዳትከ ክተአምርቱ ወጠብዓን ለህላ ወኩሉ ሸይ ከምስሉ ክትሻርክቱ ወለሀይ ምን ለሀይ ልተርፋ እግል ልቀልግቱ ሙህም ቱ ጠብዓን። ሙህም ላዝም ቱ፣ ዋጅብ ቱ ወሙህም ቱ። ለእኑ ኩሉ ማ እጅተማዕካ እንተ ዘይድ እሌካ እንዲኮን ነቅስ እሌካ። ኩሉ ማ እጅተማዕካ ወምስል ጀማዕካ ወከምከምካ ምን ገብእ እሌካ ተርተፍዕ ጋይድ ተሐፍዝ እሌካ። ለእኑ አነ ምንየ ናቅሳ ምን ነስኡ ምንከ ነስኡ አስተፊድ ምነክ። አያ፣ ወዝያደተን ምነ ዐባይና ወምስለ ዐሌና ንትፋሀም ወሳትዳና ወኩሉ ሸይ ወልትሐዴ ያኒ እንወደ ወእቡ እሊ እንከልስ ማለት። መሻረከት ናይለ ሸባብ ሄኒ ዲቡ ሚ ትመስል እተ መህረጃን? መሻረካ ማሻአላ ሕልዋ መሻረካት ሐበት ሸባብ ይገስሮን ጠብዓን ዲብ አይ ሸይ እንዴ ትብሎም ማዕናህ ምን ማ ለበርናምጅ እሊ ህላ ልብሎ ሰምዖ ያኒ ሐፍዙሁ እግልሚቱ ዐለሻን መሻረከቶም ዓልያ ወዛይደ ወካፍያ ተ ጠብዓን። ዐለሻን ኤሽ? ለእኑ ህቶምመ ልትመነው እሊ ወልትጠቦሩ ስክ መጤ ወእሊ ልግባእ እግልነ ልብሎ። እግልሚ ዐለሻን ሽውየ እግል ልነፈሶ ምነ ቁርበት ወምነ ለሀላ ናየ ድቁጣት ልዓመል ወድቁጣት ልቁርባ ወድቁጣት ያኒ እንተ ዓርፍ ያኒ እለ ፍርሰት እለ ረከብና ገብእ ነርታሕ ፊሃ ዝያደተን። ወማሻአላህ ተባረከላህ ከም ዮም ለከልኦ ዲባ ነንበስጥ ዐለይሃ። ከሚቱ ለእንሳን ኦሮ ቁርባ ማህ ሙምክን ማ ጣለት ማ ጣለት ቁርባ ቁርባ ተ ዓርፍ እንሳን ኦሮ ንትመና ያኒ ሕና ዲበ ጃልያትና እንደ ትከምከምና ወምስል እሊ እንደ ወዴና ያኒ እግል ዐድና እግል ንሕሰብ ወእግል ወጠንና ወዲብ ናይና እግል ንሻርክ፣ ዲብ ዳክል ዐድና ልገብእ እላ ሰንውየን አይ ፌስቲቫል ልግባእ፣ ኩሉ ሸይ ልግባእ ዓዳት፣ ያኒ ዲቡ እግል ንሕደር፣ ያኒ አነ አትመነ ያኒ። ወእንሻአላህ ሰንውየን እግል ንሕደር ቱ ብእዝንላህ። ንሕደር ወእግል ንሻርክ ዲቡ በዓል ሙሉእ ተስፋ አነ። ለአኑ አነ ሚ ትመስለካ አላ፣ ያኒ ምነ ሰንውየን ልመጽአና ወበርዱ ዐጀ ፈቴ ወዐጀ አሕተርም ወዓዳት ናይ ዐጀ ወዲቡ እግል እሊ ኢደ ለፈቴ እንሳን አና። አዜ ዲቡ ልትቀደም ወራታት ዲባ መህረጃን፣ ዲብ ስዑድያ ለገብእ መህረጃናት ህላ። እንቱም ዲቡ ሻርኮ። ዲቡ ለልትቀደም ወራታት ምን ኤሪትርያ ለገይስ ሀላ፣ ወእቡ ለልትነዘም እበ ኤሪትርይን ሀላ፣ ፍንቲት ኩሉ ዲብ ወግም ዳእተ ዲብ እጀኒ ዲብ ዓዳት ወብዕድ። አኪድ። እሊ ወራታት እሊ ዲብ ዐቂብ ናይለ ዓዳትና አክል አይ ሴድያይ ቱ። ወእንቱም የኒ ከሸባብ ለዲቡ ልትቀደም እተ እጀኒት ለነእሽ እግል ልስበቅ አው እግል ልእቴ ዶር ናይኩም ሚ ቱ? ጠብዓን ሕነ ዲቡ ለልሐስል ሚ ትመስለካ፣ እለ ደላዕ ዕያሉ ብጎሩ፣ ዓይለቱ ብጎሩ፣ ፋሚሊ፣ እኑ ዐለሻን ኤሽ እሊ ዓዳት ወተቃሊድ ቱ። እግልሚ መጽኦ ለህቶም፣ ግና ለዓዳትና እግል ኢንረሰዕ። ምን ዳክል ወጠን ልመጡና። ዓዳትና እግል ነአምር ወዓዳትና እግል ንሕፈዝ ወዓዳትና እቡ እግል ኒጊስ መጽኡና ለው። ጠብዓን ለነሱና ቱ እለው፣ ለዘክሩና ቱ እለው። ዐሻን ክደ እንተ ላዝም ቱ ተዕርፍ ዓዳተክ ወምስል ዓዳትካ እግል ትግባእ ወምስል እሊካ እግል ትሻርክ። እግልሚ ጀኒትካ አሀም ሸይ ቶም። እንተ ዐቢ እንተ ጠብዓን ትርኤ ለይካ ለጀኒት የኒ እሊ ሸይ እግል ልውረሶ አክተር ምንካ ወለዓል አውለውየት እግል ተሀቦም ዲብካ። አክተር ሸይ። ያኒ ምን ቶም ቶም ልዌርሰት ጠብዓን። ዐሻን ክደ ሕነ ዓዳቶም ክንወርሶም፣ ያኒ እሊ ዋጅብና ቱ ጠብዓን። ግሩም፣ ንሕና ክምሰል ሸባባት የኒ ዓዳትና እግል ልትዓቀብ፣ ሰዋልፍና እግል ለአድምን፣ ወጠንና ውሕደትና እግል ተህሌ፣ ሚ እግል ንውደብና? ወላሂ ሕና ከማ ለቤልከ ጠብዓን እግል ንከምከም ብና ወሐቴ እደ እግል ንግባእ ወምስል ዓዳትና ወተቃሊድና ወኩሉ ሸይ ለገይስ እግል ኒጊስ፣ ያኒ እኩይ ልግአ እግል ነአፍግሩ ወሰኒ ልግአ እግል ንንስኡ ብዲብና። እሊ ይፊደና ወእሊ የንፈዕና ነፍሀሙ፣ ንሺሉ ወነሐፍዙ ወነዕቅቡ። ወለይነፈዕና እግል ንልከፉ ብዲብና። ገሐፎ ማ፣ ለእኑ ሚ ትመስለካ ለኮ፣ መህመ ካን ልእንሳን ዓዳት ናህና ዓዳት መሐባ፣ ዓዳት አልኸይር፣ ዓዳት ያኒ የብዕድ ሸር ወይሕብ ሰላም፣ ወዓዳት ናትና ያኒ ጠብዓን ፊ ባዕድ አድወል የሕስዱና ዐለይሁ ዐለ ሀዛ ልዓዳት ተአምር። ለዓዳት እሊ ዲብ ለሐስዱና፣ ለእኑ ዓዳት ናትና ማሻአላህ ተባረከ ውሕደት ቱ። ዓዳት ናትና ተራብጥ፣ ዓዳትና ተማስክ፣ ያኒ ማሻአላህ ተባረከላህ። ለው ተንበሰጥ እንተ ለው ትርእዮም ስስ አቃሊም ምስል ማሻአላህ ተባረከ ምን ሐታ ካን ባለው ሰቱ፣ ምን ዘይሕድ ለእቱ ወምን ሕድ ፈግሮ። ከአነ ተንበሰጥ ተርታሕ። ፈእሊ እተ ድወል ለብዕድ ይህላነ። አምለ ከአነ አትመና አልሐምዱሊላህ ረብል ዓለሚን ይዲም ሌና ወነሐፍዙ ወነዕቀቡ ብዲብና። አዜ ሙምክን እብ ክሱስ እሊ መጃል እብ ዓዳት እንደ ትከረጀው ሕፍዝ ለወዱ ሀለው፣ ብዝሓም ሙደርሲን ሀለው፣ ብዝሓም ሸባባት ሀለው። እሊ ሕፍዝ ወዱ ዲብ ሀለው ሄኒ ለትፈናተ በርናምጃት ሐዲስ ወእኩይ ዲብ ለአፈግሮ ዲብ ለአሰኑ ቶም ለገይሶ። እግል እሎም ብዘበጥ ለዓዳት ለሰኒ እግል ልሕፈዞ አው እተ ዓዳት ለሰኒ እግል ለአተርክዞ ሚ ቤልካሆም? እሎም ወላሂ አነ ለብሎም ተ ሚ ትመስለካ ህላ። አስለን እንደ ደርሶ እግል ሚ ቱ ደርሶ? ዐሻን ለዓዳት ለምሕተረም ወለዓዳት ለግሩም ወለዓዳት ለጠይብ እግል ልቀድሞ እግለ መጅተምዖም ቱ ልደርሰው፣ ሰሕ ወላ? ወዓዳት ልባሊ እግል ልምንዑና ምኑ፣ እግል ልንሀውና ምኑ፣ እግል ልጀንቡና ቱ። ሐተ ለው ለአቴ ህቶም እግል ልጀንቡ ህላሉ ኖሶም። አነ ብል አፋነዮም፣ ለእኑ ኤሽ ህቶም ደርሰው ወተዐለመው ወፈህመው። ዐሻን ክደ ይኩኑ ህቶም ያኒ ዋጅሀ አይ ሸይ እኩይ ለርኡ ጀንብዉ ምኒና፣ ምን ጀኒትና ወምን ጂል ጠብዓን። ወሰኒ ለርኡ እግል ልቀድሙ እግልና ብዲቦም። ግሩም፣ አዜ ምነ አግዳ ዲብ ሀስስ ገይስ ሀለ ለእምብሎ መሰለን፣ ዲብ ሰርጎ ናይ እማትና ረኤና ምን ገብእ፣ ከለ ዝማም፣ ከለ ተላል፣ ወለ ዲብ ትርፍ መጽእ ሀላ። ዲብ መናሰባት ናይ ህዳይና ገብአነ ምን ገብእ ሄኒ፣ ለዓዳት ለበዲር ዐለ እንደ ተርፋ፣ አው በጢር አው ሙሲቀት ወብዕድ ዲላት ሐዜት መጽእ ለሀላ። እሊ ተአካኑ እግል ለአቅበል ወእግለ መናሰባት ለወዱ ወእግል እማት ወእግል አንሳት ምግት ይበለን። ሚ ትመስለካ ህላ? እሊ እተ ረኤካሁ ምን ገብእ እተ አንስ ለዐባየ ዴማ እሊ በርናምጅ እሊ ህላ። ሀላ ኩሉ ድማም ህላ ወተላል ህላ ወግሬ ጠላ ወምስግነት ህሌት። ያኒ ኩሉ ለዐባይ ለእማትና ለትራሰን ሓፍዛቱ ላ። ስክ ዮመተ ህላ ምስለን መሕፉዝ ቱ ወለብሳው ላ። በስ ምጋ መስለከ መዓል አሰፍ ምስል ጂል ጀዲድ። ጂል ጀዲድ ምጋ በአና ተዓርፍ ተጣውሮ፣ ተጣውሉ፣ ተሳበቁ፣ ተናፍስ ገባ። ከም እንተ ለውደ ከን ገባ አነ ምን ከወል ዐለ ወደ። ፈምገባ አነ ኩሉ ልእንሳን ለካርጅ፣ ሙሽ ካርጅ ንዓይሽ ለነ አክተርነ ጠብዓን። እንደ ለናይ ካርጅ እሊ እንደ ጻብጠ መጤ። ክንደ ተምጅተምዑ ግልኣትዩ እዚ። ማዕና እሊ ኬፍ የለቦን ትርኤካው ምገቤ። በስ ምገባ ምስለ ጂል ጀዲድ ወምስለ ሻባት ጀዲዳት ይገብሉ ካን ዮመተ። ዮመተ እንተ ዶል ልቡ ማጻና ዶል በርናምጅ ተላል ወቀመረት ወድማን ወሊ ትብላ እቡ ዶል ማ ትሸ። ለህዳዳት በርጁኑ ዲብካ። ረቢ ሳይሉ በል ወህደን ህታንማ ወዓዳተን ለአቃባ ወዓዳተን ግል ሕፋዛ ሙሉእ ተስፋ ተዋጅብቱ። እሊ ላኪን ማ ምኒናቱ ሐኮመ ክነ እምብለ ለነ ሕና ሐኮመ ለሰርጎ ምን ካልእ ጠለብ ሐኮመ ከማን ናለ እማተን ግን ሚና ማጸግረን። ጠብዓን እቱ ከጣይብ ይገብሉ ካን ለዳ ግል ፍሸልቱ ማዕና። خلاص لأنه ميتو من بداية لو نواصل بون ጣነህ ምን بدايتنا። አያ። ወል በርናምጅ ለጣብጣ ምን ጣነህ ወቡን ገይስ እንጣነህ አው ሸይ لأنه مو قبا واصل على لكن أنت شيء ورا تمت أنا شيء ورا تمت لي شيء ورا تمت لي هلا يعني أنت دي من يعني من نطبع دهنا من مسل من اللي نيده عشان إلا زين تنقل أفهما أو قل أفهما قبا من قبل حناك شبابات وحنا يعني طبعا حتى حنا ميت مسلك الأول እግለን ግን ንክሰረን እየን ሀደየን ጠብዓን። እንተ ብሓጃት እሉ ትብሌከ ዶል ማጣ ደ ከእሊ ዶል ቀድም ማ ትል ህሌና ወቀት እሊ ይትገበል ነል ሸይ። ላኪን መላ ለናይ እማትና መድ ቀዋያሁ ዋልደንተን ምነን ልፋግራያተን ወኩሉ ሸይ ፋህማቱ ልርእያሁ እላ ምስል እማ ህላ ምስል ሀልታ ህላ ምስል አቦታ ህላ ኩሉ ሸይ እላ ህላ እሊ ትራስ እሊ። ግን ህታ ዶል እሊ ትራስ ክዶ ትበላ ማ ብተርዳ። علشان إيش؟ ድዕፍ ናይ ምንቱ እሊ ድዕፍ ናትናቱ። نقطة ضعف። ኣነ ከምሰሉ ብለ ድዕፍ ናይ ምንቱ እሊ ናይ ርጃልቱ። ሳን ኦረ ከማለ ቤልካ ብዓዳቱ ዶል ልትመሰክ ህተ ግና ይትሓልፍኒ። ላኪን ምን ልግባእ ነውሰሉ ሰብ ማ መትመስክ ሸባብ ብሊ ሸይ እሊ ያኒ። ህተን ማ ብዳመት ከማለ ትብሌካ ዘ ዓዳት ናትና ሕነ መርዓዊ ዶል ፈረር መርዓዊ ሚቱ መጽእ ከላት ማጠካ ብስሙያ صح ولا؟ ከላት ማጠካ ብስሙያ ትዘበጥ ዮመተ ሊላ ድርሆ ውቤት መጠካ ያኒ ለዘ ዓዳቱ ዓዳት ይኮነ طبعا ዓዳት ናትና ይኮነ صح ولا؟ بس ምህላ ኩሉ ሸይ ኖሰን ለቀንቃይሩ ልህሌናት። ዳምት ንሓፍዙ ከመላን ብሌና ወንዓቀቡ ምን ወዲ ኢሌና ብላ ንሓድዩ ብላ ሄኒ ሽውየ ፍግር እምብል ምን ኢሌና። ወካሰተን ከመላ ቤልካ ዲ ህዳይ ልበርናምጅ እሊ طبعا أي جهة ከመላን ብሌና ለመስኡላ ምኑ ትረአዩ ወትራቀቡ ወትሕፈዙ ዋጅብት። አዜ ምናር ለሓፍዞ ምናር ለአቅቦ ሕነ ለሸባባት ይኩኒ። ክማ ግለ ቤልካ ለድዕፍ ምኒና ቱ ለህግያካ ዜማ። ላኪን ኮፎ ምኒና ገብእ እለን አዋልድ እለን ሕነ ናይ እማተን ወናይ አቦይተን ኢመጽአያ ምን ገብእ አው ኢወደያ ምን ገብእ ክማ ህተ ሕርያነን ሕኔት ሕነ እተ ዓዳት እንጀብረን ክማ እተ ሕርያነን ወዴና እግለን ምን ገብእ ህተን ተን ዲባ ገበይ ለመጸላ ህታን መግል ውራሰ ብዲበን ግል ናይ እማተን ግል አስብታ ብዲበን። طبعا لكن ሚቱ ኡስታዝ ዓብዱ ግል ውራሰ ብዲበን። ላኪን ወመት ቀዋያሁን ልሸይ ለይ ቆየቱ እንደ ሰና ይኮኒ። ላኪን ምግብ አላ ምስላ ለህላ መራም ጀዲድ ምስላ ለህላ ተቅንያ ጀዲድ ምስሉ ገሸላ። ህተን ከማ ለቤልካ ምኒና ይፈግራን ጠብዓን። ብዓዳት ውተ ዓዳት ንዶን ምትስክ ቡን ጸብጣን ወሕና ልሰርጎሉም ብሌና እንዶ ዴና ዶ መጢ ያኒ እንሳን ቃዲ ዐቅድ ይወደካን ልሰርጎሉ ከምጸካ ይብላካ ይብላካ። አምለ ከሚቱ ለሸዕብ ሱእ ተፋህም ምን ምንቱ ምኒናቱ ኸለል ምኒናቱ ምነን ይኮን። ሕና ለው ምተስክቡ፣ ሕና ንወዲ ወሕና ንገይስ እቡ፣ ህተን ምኒና ይፋግራነ። ላኪን ምን ምንቱ ሐሰላ ምኒና ሐሰላ። ሰላመተክ። ግሩም፣ ዲብ ደንጎባ መምክን ብክሱስ ዓዳት ወብክሱስ ውሪሽ ናይ ሸባባት ወብክሱስ ሸባባት ዓዳቶም እግል ልሕፈዞ እግል ቲበለ ለትሐዜ ልእከት ምን ተሌ? ወላሂ ኡስታዝ ዓብዱ፣ ኣና ለብላ ጠብዓን ሸባብ ከማ ላምበሊ ናይና ይነፍዐና፣ ናይና ትነፍዐና። ወእሕትራም ለቡ ወተቅዲር ወለ ነርፈዕ ቤሁ ረአስና ምንቱ ዓዳትና ወተቃሊድና ቱ። ዓዳትና ወተቃሊድና አሀም ሸይ እግል ምን ግለ ጂልና እግል ነአውርሱ ብዲብና። ዐለሻን እሽ? ዲብ እለ ክስቦ፣ ዲቦ ጀኒት አግማል የአምሮነ። ገመል ምኒናት ምን ዓዳትና ምን ትራስና ቱ ጠብዓን። ሳሕ ወላ? ገመል ቀምጣኖ መዒታት ወደው። ገመል ዲቡ። ሹፍ። ያኒ ለሃዚ ደረጃ ከሚቶ ለዓዳት አሀም ሸይ እግል ልትዐቀብ ዲቡ ወለዐቀቡ ምንቱ ሕና ለዐባይ ቱ። ሕና ለዐባይ እንደ ዐቀብናሁ ወሐፈዝናሁ ከግላ ናእሽ እግል ነአውርሱ ብዲብና። ዐለሻን ህቶማ ለአደንያ ማ ወረስ ወረስ ተ። ለህቶማ ግላ ምርሐርያም ለላ እግል ለአውርሱ። ላኪን ሐተ እንደ ኢለአምሮ ጸንሐው እንገ ሕና ሐተ ኢወረስናሆምኒ። ማዕና ግላ እስሮም ለህለው ህቶማ ሐተ ኢወርሶምኒ። ዲብ ካርጅ ለህለው ብዛት ለእኑ ምስል ብዕድ ምጅተማዕቶም ለዓይሾ ለህለው እሎም ኢነታ ዓዳቶም እግል ልስበቶ ወብዓዳቶም እግል ልጊሶ ሚ ትብሎም? ላ ሚ ቱ ምስለከ ብንስበ ዛቱ ለካርጅ ለህለው፣ ያኒ አቅወ ምነ ዳክል ለህለው ቶም ጊበል ቀድር አነ። ሰራሐ ረኤና ምን ገብእ እበ ዓዳት አክበር ምህሚን ወመትገድሲን እቡ ህቶም ቶም። ለዳክል ለህለው ዛቱ ዶትሪያማ መትገድሲን። ላ ብዓዳቶም ድዒፍ ቱ፣ ያኒ ዘይ መ ትጉል ብዙሕ ኢኮን። ከመ ካርጅ ለህለው መሕተፍዚን እቡ ሙተማስኪን እቡ ይህለውኒ ሰራሐ። መረ ፈዳብያም ቶም ለሆም ማ ይሕታጅ። ለሆም ውስያት ለሐዱ ኢኮን። ኖሶም ለዓይለት ኩለ አምረት ተ ወካርጅ ለላ መዕናህ ወጠኑ ወትራሱ መረ ምህም ቱ ዲቡ። መረ ምህም ዲቡ ቱ። ወኖሱ ሓፍዙ ቱ። ግላ እግል ሚ ቱ ምስለከ ግላ ጀኒቱ ልፍገር ምኑ ወለጂሉ ተጂል ለህይ እግል ኢትረቤ እሊ ምህም ሸይ ቱ። ኖሱ ሓፍዙ ቱ፣ መሕተርሙ ቱ፣ ወመገድሩ ቱ፣ እቡ ልገይስ ቱ። ዐለሻን እተ ፋሚሉ ለብዕደት እግል ኢልቀይር ምኑ ለጂል ናቱ። አዜ ዝያደ እግል ሕጣጥ ዲቡ ሚ ትብሎ? ሕጣጥ ዲቡ ክእነ ለህሌኩም ቆት ለበኩም ብሎም። ለእኑ ሚ ቱ ምስለከ ወተርዶ ፈድቦ። ዐለሻን ኤሽ ሁወ እለ የንፈዕና። ፊ ልአክር እንሳን ኦሮ ምን ዐድ ካርጅ ዐዱ እግል ለአቅብል ቱ። ዐዱ አቅበላ እንገብእ መሕፉዝ ገአ እንገብእ ዓዳቱ ምስሉ እትሊ መጅተማዕ ለአታ እንገብእ ማ ሸይ ቀሪብ ዐለይሁ። ከማ ለእምብሌነ ሐሊብ ወማይ እግል ልግበእ ቱ ምስሉ። ላኪን ምን በዲር እተ ዓዳት ለህይ ቀየራ ወዲበ ዓዳት ለህይ ተሐፈዘ እንደ መጽአ እንገብእ ቤትዕበክ እግልከ ለአትዕበ አወል ሸይ እግለ ዓይለት ወታኒ እተ ኖሱ እግል ልትዐብ ቱ። ግሩም፣ አና ሐምዳካ ሻብ መንሱር መሐመድ አሕመድ ሹም እበ ለሀብከና ቱ ተውዴሕ ወክድ እንዴ ሀብከና ሽኩረን እብ ስም ኩሎም መተቅብለት በርናምጅ ህድግ እግል ሐምዳካ። ሐዜ ከሐይሳም ወሐይሳት መተቅብለት በርናምጅ ህድግ እግል ዮመቴ እብ ክሱስ ዓዳት ወሰዋልፍ ወዶር ሸባባት ዲብ ሕፍዘቱ ወታብዖቱ እበ ከስስ ምስል ሻብ መንሱር መሐመድ አሕመድ ሹም ለወዴናሃ መቃበለት ዲብለ ታመት ህሌት። እንሻላ ለትመጽእ ሳምን እብ ብዕድ እግል ንምጽአኩም ቱ። ከአስኩ ደሐን ወሰላመት ሐደግነ ዲብኩም።